नमस्कार बंधुगण। आज मु आपण मैंने कौड़ी एपरी एक चमत्कारी शक्ति विषय रे कहबाकू जाऊँगी जहाँ को जानिबा पारे आपण माने मध्य कौड़ी माध्यम रे निजर आर्थिक संकट को दूरे पारिबे। आपणक घरे जदि धनर अभाव होइथाए, धन जनित विभिन्न प्रकार समस्या आसुथाए, आपण जदि ऋण करज भार रे बुड़ी जाइछंती, तेबे एई समस्त समस्यार समाधान हेउची कौड़ी। आपण कौड़ी माध्यम रे से सब समस्यार समाधान करिपारिबे। तेबे बंधु माने आपण माने जानती जे एई कौड़ीटी माँ लक्ष्मीकर अत्यंत प्रिय अटे। समुद्र मंथन समय रे ए कौड़ी सेतिरु उत्पन्न होइथिला। सेतिपाई कौड़ी माँ लक्ष्मीकर अत्यंत प्रिय अटे। एवं आपण माने जानती जे एबे आमे टंका पैसार व्यवहार करुछे, मात्र पूर्ण जुगरे टंका पैसा बदल रे कौड़ीर व्यवहार करा जाउथिला। सेतेबेले कौड़ीर मूल्य पैसा सह समान थिला। सेतेबेले लोकमाने कौड़ी माध्यम रे नीणे तिणे करुथिले। तेबे एहा परिवर्तन हो जाइछि टंका पैसा माध्यम रे। परंतु बंधु माने कौड़ी एक चमत्कार शक्तिर अधिकारी अटे। आपण जदि एहार उपाय गुड़िक जानी नांती, तेबे आपण माने कौड़ी माध्यम रे निजर दारिद्र्यता को दूर करने को समर्थ होई परिबे। तेबे बंधु माने वीडियोटी रे आग को बढ़िबा पूर्वरु आपण माने वीडियोटी को लाइक करी चैनल टी को सब्सक्राइब कर दियंतु एवं कमेंट बॉक्स रे भक्ति और श्रद्धा हृदय रे जय माँ लक्ष्मी निश्चय लिखंतु, जहाँ फल रे कि आपणक सर्वदा माँ लक्ष्मीकर कृपा प्राप्ति होई परिबो। तेबे बंधु माने आपण माने जदि धनीमान हेबा पई चाहुचंती, आपण जेते अर्थ रोजगार कले मध्य जदि आपण ताहाको संचय करिबारे समर्थ होई पारुनांती, तेबे ए भिडियोटी की आपणक पई निश्चय काम रे आसीबो। ए भिडियो रे मु आपण मानकु जे उपाय कहबाकू जाउछि, जदि सेही उपाय गुड़िक आपण सठिक विधि विधान रे पूर्ण करनियति, तेबे आपणकु एहार निश्चय शुभ फल प्राप्ति हेबो। आपण माने जानती जे आम गृह एक एपरी अनेक जिनस थाए जहार कि ज्योतिष शास्त्र अनुसार अनेक महत्व रही थाए। आपण माने समस्त निश्चय यह जीवन रे केबे ना केबे अनुभव करिथिबे जे अचानक भाबरे आपणकर खर्च बढ़ी जाउछि। आपण जेते चेष्टा कले मध्य से खर्च को अटकाई पारनांती एवं अनेक समय एपरी मध्य होइथाए जे अचानक भाबरे आमको धन प्राप्ति होइथाए। एहा माँ लक्ष्मी को कृपा ही संभव होइथाए। तेबे बंधु माने आपण जदि निजर संचित अर्थर वृद्धि करिया पई चाहुचंती एवं अचानक भाबरे धनर प्राप्ति करिया पई चाहुचंती, तेबे कौड़ीर एई उपाय आपनको निश्चय भाबरे लाभवान हेबो। एई उपाय आपणक गृह रे सुख समृद्धि वृद्धि करिबा सहित धन मध्य वृद्धि करिबो। तेबे आपण माने तो जानती समुद्र मंथन समय रे माँ लक्ष्मीक सहित कौड़ी मध्य उत्पन्न होइथिला। सेतिपाई ए कौड़ी माँ लक्ष्मीकर अत्यंत प्रिय अटे एवं जे गृह रे कौड़ीर पूजा करा जाइथे, से गृह रे माँ लक्ष्मीकर मध्य वास होइथे। एवं आपण माने तो निश्चिंत जानती जे जे गृह रे माँ लक्ष्मीकर वास होइथे, से गृह रे केबे भी अभाव रही न थाए। से गृह रे सर्वदा सुख समृद्धि धनर वृद्धि होइथे। तेबे बंधु माने प्रथम उपायटी होची, जदि आपणक पर्स रे केबे भी पैसा बंचु नहीं, सब बेले खर्च हो जाउची, तेबे एई उपायटी आपणक पई अत्यंत लाभप्रद अटे। तेबे सेतिपाई आपण एक कौड़ी नहीं जातु, ताकू भला भाबरे धोई आपणक ठाकुर घरे जो लक्ष्मी माँकर प्रतिमा किंबा फोटो अछि तांकर चरण तरे रखी से कौड़ी को भला भाबरे चंदन सिंदूर देई पूजा करंतु। एहा परे तापर दिन आपणक से कौड़ी को नहीं आसंतु। मने रखंतु आपण से पूजाटी गुरुवार दिन करिबा उचित एवं शुक्रवार दिन आपण से कौड़ी को नहीं आसी निजर पर्स रे रखंतु। एपरि करिबा द्वारा आपणकर धन जोग सृष्टि होइथे। बंधु माने जदि आपण कोनोसी सरकारी चाकरी पई इंटरव्यू देबा पई चाहुचंती किंबा कोनोसी एग्जाम पई देबा पई चाहुचंती, तेबे आपण निज पर्स रे ए कौड़ी को रखी निश्चय नहीं जातु। एहा आपण को प्रत्येक कार्य रे सफलता प्रदान होइथे। तेबे आपण जे कोनोसी शुभ कार्य रे जाउचंती किंबा कोनोसी कार्य को पूर्ण करिया पई जाउचंती, तेबे जदि ए कौड़ी को आपण निज पर्स रे रखी जाती, तेबे एहा आपण को आपणकर प्रत्येक कार्य रे सफलता प्रदान करिथे।
ବନ୍ଧୁମାନେ, ଦ୍ୱିତୀୟ ଉପାୟଟି ହେଉଛି, ଯଦି ଆପଣମାନେ ବହୁତ ଅଧିକ ଅର୍ଥ ରୋଜଗାର କରୁଛନ୍ତି, ମାତ୍ର ସେହି ଧନକୁ ସଞ୍ଚୟ କରିବାରେ ଆପଣ ଅସମର୍ଥ ହୋଇଯାଉଛନ୍ତି, ଆପଣଙ୍କ ପାଖରେ କୌଣସି ଧନ ବଞ୍ଚୁନାହିଁ, ତେବେ ଆପଣଙ୍କୁ ଏହି ଉପାୟଟିକୁ ଅନେକ ଲାଭଫଳ ପ୍ରାପ୍ତ କରିପାରିବ। ତେବେ ବନ୍ଧୁମାନେ, ସେଥିପାଇଁ ଆପଣ କୌଣସି ଏକ ଶୁକ୍ରବାର ଦିନ 5ଟି କଉଡ଼ି ନିଅନ୍ତୁ। ତାକୁ ଭଲ ଭାବରେ ଧୋଇ ଆପଣଙ୍କ ଘରେ, ପୂଜା ଘରେ ଯେଉଁ ମା ଲକ୍ଷ୍ମୀଙ୍କର ମୂର୍ତ୍ତି କିମ୍ବା ଫଟୋ ଅଛି, ମା ଲକ୍ଷ୍ମୀଙ୍କ ଚରଣ ତଳେ ସେ 5ଟି କଉଡ଼ିକୁ ରଖି ଚନ୍ଦନ ସିନ୍ଦୁର ଲଗାଇ ତାକୁ ଭଲ ଭାବରେ ପୂଜା କରନ୍ତୁ। ଏହାପରେ ଆପଣ ଏକ ଲାଲ ରଙ୍ଗର କପଡ଼ା ନିଅନ୍ତୁ। ତାପରେ ସେହି 5ଟି କଉଡ଼ିକୁ ଆପଣ ସେହି ଲାଲ କପଡ଼ା ରଙ୍ଗରେ ବାନ୍ଧି ପୁଟୁଳି ବନାଇ ନିଅନ୍ତୁ। ଏହାପରେ ସେହି ପୁଟୁଳିକୁ ଆପଣ ନିଜ ଧନ ଜନିତ ଯେଉଁଥିରେ ସଞ୍ଚିତ କରି ରଖୁଛନ୍ତି, ନିଜର ଆଲମାରିରେ ସେଇ ଧନ ପାଖରେ ସେ କଉଡ଼ିକୁ ରଖିଦିଅନ୍ତୁ। ତେବେ ବନ୍ଧୁମାନେ, ଆପଣମାନେ ଯଦି ଏହି ଉପାୟଟିକୁ ପାଳନ କରିନିଅନ୍ତି, ତେବେ ଆପଣଙ୍କୁ ଗୃହରେ କେବେ ବି ଧନର ଅଭାବ ହୋଇନଥାଏ ଏବଂ ଆପଣଙ୍କ ଜୀବନରେ ଯେଉଁ ବଦଖର୍ଚ୍ଚ ହୋଇଯାଉଥାଏ, ତାହା ମଧ୍ୟ ଅଟକିଥାଏ ଏବଂ ଆପଣଙ୍କର ସଞ୍ଚିତ ଧନରେ ମଧ୍ୟ ବୃଦ୍ଧି ହୋଇଥାଏ। କାରଣ ମା ଲକ୍ଷ୍ମୀଙ୍କର ଆପଣଙ୍କ ଘରେ ସର୍ବଦା ପାଇଁ ବାସ କରିଥାନ୍ତି ଏବଂ ଆପଣଙ୍କୁ ଏହି ଉପାୟ ଦ୍ୱାରା ମା ଲକ୍ଷ୍ମୀଙ୍କର ଆଶୀର୍ବାଦ ମଧ୍ୟ ପ୍ରାପ୍ତ ହୋଇଥାଏ। କାରଣ ଏପରି ମନାଯାଇଥାଏ ଯେ ଆପଣ ଯଦି କଉଡ଼ିକୁ ନିଜ ଧନ ରଖିବା ସ୍ଥାନରେ ରଖନ୍ତି, ତେବେ ଏହା ମା ଲକ୍ଷ୍ମୀକୁ ଆକର୍ଷିତ ହୋଇଥାଏ, ଅର୍ଥାତ୍ ଧନକୁ ଆକର୍ଷିତ କରିଥାଏ। ବନ୍ଧୁମାନେ, ବେଳେବେଳେ ଆମ ଗୃହରେ ନକାରାତ୍ମକ ଶକ୍ତିର ବୃଦ୍ଧି ପାଇଥାଏ। ଆପଣମାନେ ଜାଣନ୍ତି, ନକାରାତ୍ମକ ଶକ୍ତିର ଯଦି ବୃଦ୍ଧି ହୁଏ, ତେବେ ଆମ ଘରେ ଅନେକ ଅଶୁଭ ଜିନିଷ ବଢ଼ିଥାଏ। ଆମକୁ କୌଣସି କାର୍ଯ୍ୟରେ ସଫଳତା ହୋଇନଥାଏ ଏବଂ ଘରେ ଧନର ମଧ୍ୟ କ୍ଷତି ହୋଇଥାଏ। ତେବେ ଏହି ନକାରାତ୍ମକ ଶକ୍ତିକୁ ଗୁଡ଼ିକ ନଷ୍ଟ କରିବା ପାଇଁ ମଧ୍ୟ ଆପଣମାନେ କଉଡ଼ିର ପ୍ରୟୋଗ କରିପାରିବେ। ତେବେ ବନ୍ଧୁମାନେ, ଏଥିପାଇଁ ଆପଣମାନେ ଏକ କଉଡ଼ି ନିଅନ୍ତୁ। ମା ଲକ୍ଷ୍ମୀଙ୍କ ଚରଣ ତଳେ ରଖି ତାକୁ ପୂଜା କରି ଏହାକୁ ସେ କଉଡ଼ିକୁ ନେଇ ଆପଣ ନିଜ ମୁଖ୍ୟ ଦ୍ୱାର ପାଖରେ କୌଣସି ଏକ ସ୍ଥାନରେ ରଖିଦିଅନ୍ତୁ, ଯେପରି ତାହା କାହାର ଦୃଷ୍ଟିଗୋଚର ନଥିବ। ଏପରି କରିବା ଦ୍ୱାରା ଆପଣଙ୍କ ଗୃହରେ ସମସ୍ତ ନକାରାତ୍ମକ ଶକ୍ତି ସମାପ୍ତ ହୋଇଯାଇଥାଏ ଏବଂ ଆପଣଙ୍କ ଗୃହରେ ଯଦି କୌଣସି ବାସ୍ତୁଦୋଷ ଥାଏ, ତାହା ମଧ୍ୟ ସମାପ୍ତ ହୋଇଯାଇଥାଏ। ତେବେ ବନ୍ଧୁମାନେ, ଏହି ଉପାୟଟି ଆପଣଙ୍କୁ କରଜରୁ ମୁକ୍ତି କରିବା ପାଇଁ ଅଟେ। ଯଦି ଆପଣମାନେ ଅଧିକ ଋଣ କରଜ ଭାର ଦେଇ ବୁଡ଼ି ଯାଇଛନ୍ତି ଏବଂ ସେହି କରଜକୁ ଶୁଝିବା ପାଇଁ ଆପଣ ସମର୍ଥ ହୋଇପାରୁନାହାନ୍ତି, ତେବେ ଏହି ଉପାୟଟି ଆପଣଙ୍କ ପାଇଁ ଅତ୍ୟନ୍ତ ଲାଭପ୍ରଦ ଅଟେ। ତେବେ ଏଥିପାଇଁ ଆପଣଙ୍କୁ ଏହି ଉପାୟଟିକୁ ବିଶେଷ ରୂପରେ ଗୁରୁବାର ଦିନ କରିବା ଉଚିତ। ତେବେ ଏଥିପାଇଁ ଆପଣଙ୍କୁ ଗୁରୁବାର ଦିନ ଏକ କଉଡ଼ି ନେଇଯାଆନ୍ତୁ ଏବଂ ଭଗବାନ ବିଷ୍ଣୁଙ୍କ ପ୍ରତିମା କିମ୍ବା ଫଟୋ ସାମ୍ନାରେ ରଖିଦିଅନ୍ତୁ। ଏହା ସହିତ ଆପଣଙ୍କୁ ଏକ ହଳଦୀ ଗଣ୍ଠି ମଧ୍ୟ ସେଠାରେ ରଖିବାର ଅଛି। ଏହାପରେ ଆପଣ ପ୍ରଭୁ ବିଷ୍ଣୁଙ୍କ ସହିତ ମା ଲକ୍ଷ୍ମୀଙ୍କର ମଧ୍ୟ ପୂଜା ଅର୍ଚ୍ଚନା କରନ୍ତୁ। ଏହାପରେ ଆପଣ ଏକ ହଳଦିଆ ରଙ୍ଗର କପଡ଼ା ନେଇଯାଆନ୍ତୁ ଏବଂ ସେହି କପଡ଼ାରେ ଆପଣ ସେ କଉଡ଼ି ଏବଂ ହଳଦୀ ଗଣ୍ଠିକୁ ରଖି ବାନ୍ଧି ଏକ ପୁଟୁଳି ବନାଇ ନିଅନ୍ତୁ। ତାହାପରେ ଆପଣ ଯେଉଁଠାରେ ନିଜର ଧନକୁ ସଞ୍ଚୟ କରି ରଖୁଛନ୍ତି, ନିଜ ଆଲମାରିରେ ଆପଣ ଯେଉଁଠାରେ ଟଙ୍କା ସୁନା ରୂପା ରଖୁଛନ୍ତି, ସେହିଠାରେ ଆପଣ ଏହି ପୁଟୁଳିକୁ ରଖିଦିଅନ୍ତୁ ଏବଂ ଭଗବାନ ବିଷ୍ଣୁ ଏବଂ ମା ଲକ୍ଷ୍ମୀଙ୍କୁ ପ୍ରାର୍ଥନା କରନ୍ତୁ ଯେ, ହେ ଭଗବାନ, ଆମର ସବୁ ଦୁଃଖ କଷ୍ଟ ଓ ଋଣ କର୍ଜରୁ ଆମକୁ ମୁକ୍ତି କରନ୍ତୁ। ଆପଣଙ୍କର ଆଶୀର୍ବାଦ ଆମକୁ ପ୍ରଦାନ କରନ୍ତୁ। ଆମ ଗୃହରେ ଯେପରି ଧନର ଅଭାବ ନ ହେଉ। ପ୍ରଭୁ ବିଷ୍ଣୁ ଏବଂ ମା ଲକ୍ଷ୍ମୀଙ୍କୁ ସ୍ମରଣ କରି ନିଜର ଏହି ମନସ୍କାମନା ଜଣାଇ ଆପଣ ଏହି ପୁଟୁଳିକୁ ରଖିଦିଅନ୍ତୁ। ଦେଖିବେ, ଧୀରେ ଧୀରେ ଆପଣ ସବୁ ଋଣ କରଜ ଭାରରୁ ମୁକ୍ତି ହେବାକୁ ଲାଗିବେ। ଆପଣଙ୍କର ସବୁ ଋଣ କରଜ ସମାପ୍ତ ହେବାକୁ ଲାଗିବ। ତେବେ ବନ୍ଧୁମାନେ, ଆପଣ ଜାଣନ୍ତି ଯେ ଏହି କଉଡ଼ି ମା ଲକ୍ଷ୍ମୀଙ୍କର ପ୍ରିୟ। ସେଥିପାଇଁ ଯେଉଁଠାରେ କଉଡ଼ି ରହିଥାଏ, ସେଠାରେ ମା ଲକ୍ଷ୍ମୀ ମଧ୍ୟ ରହିଥାନ୍ତି। ତେବେ ଏହା ଥିଲା କଉଡ଼ିକୁ ନେଇ କିଛି ସରଳ ଉପାୟ, ଯାହାଦ୍ୱାରା ଆପଣ ଅନେକ ଧନ ଜନିତ ସମସ୍ୟାରୁ ନିଜକୁ ରକ୍ଷା କରିପାରିବେ। ଏହା ଆପଣଙ୍କୁ ଅନେକ ସମସ୍ୟାଠାରୁ ରକ୍ଷା କରିପାରିବ। ତେବେ ବନ୍ଧୁମାନେ, ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ ଲାଗିଥାଏ, ତେବେ ଭିଡ଼ିଓଟିକୁ ଲାଇକ୍ କରି ଚ୍ୟାନେଲଟିକୁ ନିଶ୍ଚୟ ସବସ୍କ୍ରାଇବ୍ କରିଦେବେ ଏବଂ କମେଣ୍ଟ ବକ୍ସରେ ଜୟ ମା ଲକ୍ଷ୍ମୀ ନିଶ୍ଚୟ ଲେଖିବେ। ରହିଲି ବନ୍ଧୁଗଣ, ନମସ୍କାର, ଜୟ ଜଗନ୍ନାଥ।